ລ່າສຸດພີ່ນ້ອງ ບອສໂຈໄດ້ອອກມາເປີດເຜີຍຄ່າໂຕຫຼ້ານ້ອຍອຸ໋ງອິງຂຶ້ນລົດແຫ່ເປັນທີ່ຮຽບຮ້ອຍ. ສະຫວັດດີຄັບຜົມ ສະຫວັດດີພີ່ນ້ອງຄັບ ປ້ອງປາຍມິດໝໍແຄນ ແຟນໝໍລຳ ຍິນດີຕ້ອນຮັບເຂົ້າສູ່ຊ່ອງໄທສີເກດ Channel. ສະຫວັດດີໄປຍັງແຟນຄລັບ FC ຫຼ້ານ້ອຍອຸ໋ງອິງ ແຟນຄລັບ FC ສາວນ້ອຍເພັດບ້ານແພງ ສູ່ຄູ່ສູ່ຄົນເດີຄັບເດີ. ມາພໍ້ມາພົບກັນໃນຊ່ວງບ່າຍ 2 ໂມງກວ່າໆ ໂດຍປະມານຄັບ. ມື້ນີ້ຄັບ ເວົ້າຮອດຄິວການຄິວງານສາວນ້ອຍເພັດບ້ານແພງ ຢູ່ທີ່ບ້ານໜອງອີບຸດ ອຳເພີຫ້ວຍຜຶ້ງ ຈັງຫວັດກາລະສິນ. ພີ່ນ້ອງຢູ່ໃກ້ກໍຢ່າລືມໄປໃຫ້ກຳລັງແຮງເຊຍແຮງໃຈ ປັກດອກໄມ້ພຽງ 20 ບາດ ຊ່ອຍທັງວັດທັງວາແຄ່ນັ້ນຄັບຜົມ. ຫັນມາເວົ້າຮອດຈອດເຖິງຄັບ ເລື່ອງລາວຂອງຄ່າໂຕຂອງຫຼ້ານ້ອຍອຸ໋ງອິງເນາະ ບອສໂຈໄດ້ອອກມາເປີດເຜີຍເມື່ອຄ່ຳຄືນທີ່ຜ່ານມາເປັນທີ່ຮຽບຮ້ອຍ. ໄປຟັງຈາກປາກບອສໂຈໄດ້ເລີຍຄັບພີ່ນ້ອງ. 3 ຊົ່ວໂມງ ແມ່ນຄັບ ແມ່ນຄັບ 45,000 ຄັບ. ທັກຫຼັງໄມຫາຜົມໄດ້ເລີຍຄັບ ສັນໂອເຄ ມັດຈຳມາເລີຍຄັບ 5,000 ຈົບເລີຍຄັບ ປະກາດເປັນເຈົ້າພາບທີ 11 ເລີຍຄັບ. ວັນທີເທົ່າໃດ ໄດ້ມື້ໄດ້ເວັນໄວ້ ຖ້າບໍ່ແມ່ນເທດສະການກັນ ລາຄານີ້ເລີຍຄັບ. ແມ່ນຄັບ 3 ຊົ່ວໂມງຄັບ 12 ລໍ້ ລະບົບຈໍ LED ຂອບຄຸນເຈົ້າພາບອະໄລຕ່າງໆ ໂອ້ໂຫ ຖ້າ 12 ລໍ້ ຮັບເຊີນອຸ໋ງອິງ ເກີນຄຳເງິນແກ້ວ ລາຄາເທົ່າໃດ? ບວກອຸ໋ງອິງມາອີກຄັບ ອີຫຼ້າກະປະມານ 30,000 ຄັບ. ບໍ່ແພງ ແຕ່ວ່າຕ້ອງວົງກາງມັນຕ້ອງປະມານ 80 ໂລຄັບ 80 ກິໂລເມດ ບໍ່ເກີນນີ້ຈັ່ງຊີ້. ເປັນທີ່ຊາບໄປແລ້ວກະເນາະຄັບພີ່ນ້ອງ ໃນໄລຍະທາງ 80 ກິໂລ ຄ່າໂຕຫຼ້ານ້ອຍອຸ໋ງອິງນີ້ 30,000 ຄັບ. ຄືທຸກໝ່ອງຄັບ ບໍ່ໃຫ້ເກີນ 80 ກິໂລ ຫຼື 100 ກິໂລນີ້ ບໍ່ໃຫ້ເກີນນີ້ຄັບ. ເພາະຫຍັງຄັບ? ສ່ວນໜຶ່ງຄືການເດີນທາງຂອງຫຼ້ານ້ອຍອຸ໋ງອິງກັບວົງໃຫຍ່ ຕ້ອງໃຊ້ເວລາ ຕ້ອງໃຫ້ມີເວລາພັກຜ່ອນນຳ. ຖືວ່າງານລົດແຫ່ 12 ລໍ້ ນະ ປັດຈຸບັນນີ້ຊິເຫັນວ່າງານເຂົ້າລັວໆ Full Option ເພຈຊື່ດັງໄດ້ອອກມາເປີດເຜີຍເລື່ອງລາວກ່ຽວກັບຄິວການຄິວງານສາວນ້ອຍເພັດບ້ານແພງ ແບບນີ້ຄັບພີ່ນ້ອງ ປັງໄມ່ໄຫວ ລົດແຫ່ສາວນ້ອຍເພັດບ້ານແພງ ງານເຂົ້າວັນດຽວ 10 ງານລວດ ກາບຫົວໃຈເຈົ້າພາບທຸກທ່ານ ວັນດຽວຖະຫຼົ່ມທະລາຍຈິງໆ ກັບປະສົບການຄວາມຮອດຂອງລົດແຫ່ 12 ລໍ້ສາວນ້ອຍເພັດບ້ານແພງ ທີ່ປິດດີລຈອງຄິວກັນແບບລັວໆເຖິງ 10 ງານໃນວັນດຽວ. ທີມງານຂໍກາບພະຄຸນເຈົ້າພາບທຸກພື້ນທີ່ ທີ່ໄວ້ວາງໃຈໃຫ້ເຮົາໄປສ້າງຄວາມມ່ວນຊື່ນຄັບ. ເປີດລາຍແທງຄວາມສະໜຸກ ອັບເດດຄິວງານລ່າສຸດ 16 ກຸມພາພັນ 69 ອຳເພີພະຍັກຄະພູມ ຈັງຫວັດມະຫາສາລະຄາມ ພິກັດບ້ານໜອງເມັກ ຕຳບົນບາຫຼານ. 2 7 ມີນາຄົມ 69 ອຳເພີສີຂໍລະພູມ ຈັງຫວັດສຸລິນ ພິກັດບ້ານບໍ່ນ້ຳໃສ ຕຳບົນຕຣຶມ. ຄິວງານທີ 38 ມີນາຄົມ 69 ອຳເພີກະນວນ ຈັງຫວັດຂອນແກ່ນ ພິກັດ ອບຕ ດູນສາດ. ຄິວທີ 4 30 ເມສາຍົນ 69 ອຳເພີບ້ານໄຜ່ ຈັງຫວັດຂອນແກ່ນ ພິກັດບໍລິສັດກຽດສິນໂຮເຊວ. 5 ວັນທີ 9 ພຶດສະພາຄົມ 69 ອຳເພີເມືອງ ຈັງຫວັດຂອນແກ່ນ ພິກັດສູນຮັບສ້າງບ້ານ ບ້ານສິວະ ຕຳບົນສິລາ. ຄິວງານທີ 6 10 ພຶດສະພາຄົມ 69 ອຳເພີວາປີປະທຸມ ຈັງຫວັດມະຫາສາລະຄາມ ພິກັດແຫ່ປິດທ້າຍບັ້ງໄຟ 10 ລ້ານ ບ້ານນາເລົາ ບ້ານໜອງພຸກ. ຄິວງານທີ 7 29 ມິຖຸນາຍົນ 69 ອຳເພີໂນນສິລາ ຈັງຫວັດຂອນແກ່ນ ພິກັດບ້ານຫຼຸບຄາ. ຄິວງານທີ 8 6 ພຶສຈິກາຍົນ 69 ອຳເພີຄູເມືອງ ຈັງຫວັດບຸລີຣຳ ພິກັດບ້ານຖາວອນ ໝູ່ 3 ຕຳບົນຫີນເຫຼັກໄຟ. ຄິວງານທີ 9 29 ທັນວາຄົມ 69 ອຳເພີກະເສດສົມບູນ ຈັງຫວັດໄຊຍະພູມ ພິກັດບ້ານວັງມ່ວງ ຕຳບົນໜອງໂພນ ແລະ ຄິວງານທີ 10 17 ພຶດສະພາຄົມ 69 ອຳເພີຈະຕຸລັດ ຈັງຫວັດໄຊຍະພູມ ພິກັດບ້ານຈານທຸ່ງ ໝູ່ 4. ນັ້ນຄືຄິວການຄິວງານທັງເບິດ 10 ຄິວງານມື້ວານ ລວດຈວດຈາດຟາດບຶ້ມ 10 ລໍ້ 12 ລໍ້ ຟູອອບຊັນ ຈັດເຕັມລະບົບຄັບ ໄຟແສງສີ LED ທຸກຢ່າງຄົບເຊັດ ລະບົບແສງສີສຽງບໍ່ຕ້ອງຫ່ວງ ຖືວ່າເປັນລົດແຫ່ນ້ອງໃໝ່ມາແຮງແຫ່ງຍຸກ ໃນພາກອີສານບ້ານເຮົາບໍ່ເຄີຍເຫັນລົດແຫ່ທີ່ຟູອອບຊັນແບບນີ້ມາກ່ອນຄັບ. ເຮົາຊິໄດ້ເຫັນວ່າບອສໂຈເຮັດຫຍັງເຮັດຈິງ ທຳເຖິງ ເລື່ອງຄ່າໂຕ ຄ່າຈ້າງ ຄຸຍກັນໄດ້ ລາຄາເປັນກັນເອງ. ຢ່າງຫຼ້ານ້ອຍອຸ້ງອິງ ທາງເຈົ້າພາບເຈົ້າການເຈົ້າງານ ເພິ່ນໄດ້ສອບຖາມມາເນາະ ທາງໃດຄັບ ຍະໂສທອນວ່າຊັ້ນ ເລື່ອງນົກທາ ຍະໂສທອນ ຫຼືຈັ່ງໃດນີ້ ວ່າລາຄາທໍ່ໃດ ຄ່າໂຕຫຼ້ານ້ອຍອຸ້ງອິງ ບອສໂຈກໍໄດ້ບອກໄປແລ້ວຄ່າວໆວ່າ 30,000 ໂດຍປະມານ. ນີ້ພຽງແຄ່ຄ່າວໆເດ້ຄັບ. ແຕ່ເມື່ອເຖິງເວລາ ແລະ ໂອກາດ ເຮົາກໍຊິໄດ້ຮູ້ອີກເທື່ອໜຶ່ງວ່າຄ່າໂຕເທົ່າໃດກັນແນ່. ນີ້ຄືຄິດໄວ້ກ່ອນ ເວົ້າໄວ້ກ່ອນແຄ່ນັ້ນ. ເຫັນບໍ່ຄັບ ຫຼ້ານ້ອຍອຸ້ງອິງໄປໃສກໍຕາມ ບອສໂຈນີ້ ສ.ນຸດນີ້ເປັນຫ່ວງ ຄືເວັ້ນໄລຍະທາງໄວ້ໃຫ້ລູກນຳ ເພື່ອລູກລົງຈາກລົດແລ້ວຊິໄດ້ມີເວລາເດີນທາງໄປໝ່ອງງານ ແລ້ວກໍໄປພັກຜ່ອນ ເພື່ອປັບສະພາບຮ່າງກາຍ. ນີ້ຄືສິລະປິນຊຸບຕາ ລູກສາວພູກົກພູເຄົ້າ ລູກສາວພູພາຮັ່ງພາມີ ກໍຕ້ອງດູແລຄິວງານກັນເປັນພິເສດ. ພີ່ນ້ອງມິດໝໍແຄນແຟນໝໍລຳ ຜູ້ໃດສົນອົກສົນໃຈກໍໂທໄປຄັບ ໂທໄປວ່າຈ້າງກັນໄດ້ທາງດ້ານເພຈສາວນ້ອຍເພັດບ້ານແພງແຟນເພຈ ຕິດຕໍ່ກັນທາງ ສ.ນຸດ ຕິດຕໍ່ກັນທາງບອສໂຈໄດ້. ຄລິບນີ້ຝາກຕ້ອນເອົາໄວ້ແຕ່ພຽງສ່ຳນີ້ຄັບ. ຂອບຄຸນທີ່ມາເບິ່ງ ຂອບຄຸນທີ່ມາແຍງ. ພໍ້ກັນຄລິບໜ້າ ສະບາຍດີຄັບຜົມ.